ܚܙܝܢ̈ܐ ܡܘܚܒ̈ܐ، ܐܝܟ ܕܝܬܘܢ ܒܝܕܥܝܐ ܗܕܝܐ HBTV ܝܠܗ ܗܙܪ ܘavailable ܩܬܘܟܘܢ، ܘܗܪ ܗܕܟ ܙܐ ܐܝܬܠܢ programs ܚܕ̈ܬܐ ܕܝܢܐ ܗܕܝܐ ܐܠܗ. ܚܕ ܡܢ ܕܐܢ programs ܝܠܗ ܐܢ ܐܝܬܠܘܟܘܢ ܐܚܢܘܟܘܢ ܚܕ مطلب، ܝܢ ܐܝܬܠܘܟܘܢ ܐܚܢܘܟܘܢ ܚܕ ܒܘܩܪܐ، ܝܢ ܚܕ request، ܥܒܕܝܬܘܢ ܠܢ email ܠ info@hbtv.biz، ܘܚܕ request ܡܨܝܬܘܢ ܟܬܒܝܬܘܢ، ܘܗܪ ܗܕܟ ܙܐ ܐܚܢܢ ܒܬ ܥܒܕܚ ܠܗ fulfill ܐܝܐ request ܕܝܘܟܘܢ، ܝܢ ܐܝܬܠܘܟܘܢ ܚܕ ܙܡܪܬܐ ܘܒܬ ܡܬܚ ܠܗ ܠܕܗܘ program ܚܕܬܐ ܕ hbtv.biz. ܗܪ ܗܕܟ ܙܐ ܒܥܝܚ ܫܡܥܚ ܡܢܘܟܘܢ، ܐܢ ܐܚܢܘܟܘܢ ܒܥܝܬܘܢ ܫܪܟܝܬܘܢ ܓܘ ܕܐܢ program ܚܕܬܐ، ܥܒܕܘܢ ܠܢ email ܕ info@hbtv.biz. ܘܚܙܝܢ̈ܐ ܡܘܚܒ̈ܐ، ܝܕܥܢ ܪܒܐ ܓܗ̈ܐ ܟܠܘܟܘܢ ܐܝܬܠܘܟܘܢ cameras، ܝܥܢܝ ܠܬܠܦܘܢܘܟܘܢ، ܘܥܒܕܝܬܘܢ record ܚܕ ܡܢܕܝ ܪܒܐ ܡܓܚܟܢܐ. ܦܪܣ ܚܙܘܐ ܕܐܬܘܪ̈ܝܐ ܒܬܒܝܠ ܝܠܗ ܗܕܝܐ ܠ HBTV، ܘܥܒܕܐ ܝܘܚ Assyrians Funniest Videos. ܐܢ ܐܚܢܘܟܘܢ ܐܝܬܠܘܟܘܢ ܚܕ video ܪܒܐ ܡܓܚܟܢܬܐ، ܒܥܝܬ ܐܚܢܘܟܘܢ ܥܒܕܝܬܘܢ submit ܩܐ program ܚܕܬܐ ܠ HBTV، ܘܫܕܘܪܘܢ ܠܢ information، ܘܐܚܢܢ ܙܐ ܒܬ ܥܒܕܚ ܠܗ choose ܘ select. ܗܘ ܩܪܡܢܐ ܝܢ winner ܒܬ vote ܒܬ ܩܪܡ 500 ܕܘܠܪ̈ܐ. ܝܠܗ ܪܒܐ ܐܢܢܩܝܬܐ ܐܢ ܐܝܬܠܘܟܘܢ ܐܚܢܘܟܘܢ ܚܕ video ܡܓܚܟܢܬܐ، ܝܢ ܚܙܝܬܘܢ ܚܕ video ܡܓܚܟܢܬܐ، ܥܒܕܘܢ ܠܢ email info@hbtv.biz ܝܢ funny@hbtv.biz. ܩܐ ܟܠܗ ܕܘܢܝܐ ܚܙܐ ܠܗܘܢ ܐܢ videos ܕܝܘܟܘܢ ܡܓܚܟܢ̈ܐ، ܡܓܚܟܚ ܠܗ ܩܐ ܟܠܗ ܐܬܘܪ̈ܝܐ ܐܝܟܐ ܕܝܢܐ. ܗܪ ܗܕܟ ܙܐ winner ܒܬ ܩܪܡ 500 ܕܘܠܪ̈ܐ. ܒܗܝܒܝ ܩܕ ܚܙܚ ܠܗܘܢ ܚܕ ܟܚܟܚ ܠܕܐܢ videos. ܗܘܝܬܘܢ ܒܣܝܡ̈ܐ.